ବାହାରିଲା ଇ ବଛରର ମେଟ୍ରିକ ରେଜଲ୍ଟ। ରେଗୁଲାର ଥି 97.89% ପିଲା ପାସ୍। ପହଲା ଥର ଲାଗିର୍ ବିନା ପରୀକ୍ଷା ନେ ବାହାରଲା ରେଜଲ୍ଟ। ମନ୍ତ୍ରୀ କହେଲେ, ଅସନ୍ତୁଷ୍ଟ ପିଲେ ସ୍ଥିତି ଭଲ୍ ହେଲେ ଦେଇପାରବେ ଏକ୍ଜାମ। ଚାଷୀକର ଧାନ ଘିନା ସମସ୍ୟାକେ ନେଇ ଭୁବନେଶ୍ୱର ନେ ବିଜେପି କୃଷକ ମୋର୍ଚ୍ଚାର ଧାରଣା। 3 ଦିନ ଭିତରେ ସମସ୍ୟାର ସମାଧାନ ଲାଗି ସପ୍ଲାଇ ଡିପାର୍ଟମେଣ୍ଟ ସେକ୍ରେଟାରୀକୁ ଚିଠି ଲେଖଲା ଉତାରୁ ଭି ଲାଭ ମିଲି ନାଇଁ ଥିବାର ଅଭିଯୋଗ। ମଣ୍ଡି ଅବ୍ୟବସ୍ଥାକେ ନେଇ ଆନ୍ଦୋଳନ। ସୁବର୍ଣ୍ଣପୁର ଜିଲ୍ଲାର ବିନକା ନେ କଂଗ୍ରେସର 11 ଘଣ୍ଟିଆ ବନ୍ଦ ପାଳନ। ବରପାଲି ତହସିଲ ଅଫିସ ଆଘାଡ଼େ କୃଷକ ମଞ୍ଚର ଆମରଣ ଅନଶନ। ସିଆଡ଼େ କଳାହାଣ୍ଡି ଜୁନାଗଡ଼ ନେ ଭିଲ୍ ଚାଷୀକର ଧାରଣା। ୟୁଜି ପିଜି ପିଲାକର ପରୀକ୍ଷା ଦାୟିତ୍ୱ ନେବେ ଲେକ୍ଚରର। ଭିସି ମାନକର ସାଙ୍ଗେ ଭର୍ଚୁଆଲ ମିଟିଂ ଉତାରୁ ଉଚ୍ଚଶିକ୍ଷା ମନ୍ତ୍ରୀକର ସୂଚନା। କଲେଜର ଲେକ୍ଚରର ଆର୍ ପିଲା ସଂଖ୍ୟା ନେ ଦେଖିକରି ହେବା ମେଣ୍ଟର ବ୍ୟବସ୍ଥା। ଅନଲାଇନ ଏକ୍ଜାମ ଲାଗି ଦିଆଗଲା ଆଜିନୁ ଦାୟିତ୍ୱ। ଓଡ଼ିଶା ନେ ଆଗତୁରା ଜାନି ହେବା କରୋନାର ଥାର୍ଡ ଲହର। ସ୍ୱାସ୍ଥ୍ୟ ନିର୍ଦ୍ଦେଶକର ସୂଚନା, ମୁକାବିଲା ଲାଗି ଆମେ ରେଡି, ଭ୍ୟାକ୍ସିନ ନେଲେ ବଢୁଛେ ଆଣ୍ଟିବଡି। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଇଜର ଖବର ଉପରେ। ପ୍ରକାଶ ପାଇଲା ଇ ବଛରର ମେଟ୍ରିକ ରେଜଲ୍ଟ। ରାଏଜ ନେ ଇ ବଛର 97.89% ପିଲା ପାସ୍ ହେଇଛନ୍। ରାଏଜ ନେ ମୋଟ 5,74,125 ଜଣ ପିଲା ପରୀକ୍ଷା ଦେଇଥିଲେ। ସେ ଭିତରୁ 5,62,010 ଜଣ ପିଲା ପାସ୍ କରିଛନ୍। A1 ନେ 2656 ଜଣ, A2 ନେ 22,131, B1 ନେ 52,299, B2 ନେ 94,475 ଜଣ ପିଲା ପାସ୍ କରିଛନ୍। ଇଥର ପୁଅ ହିସାବେ ଝି ଛୁଆକର ସଂଖ୍ୟା ଅଧିକା ରହିଛେ। 2,81,658 ଜଣ ଝି ଛୁଆ ପାସ୍ ହେଇଥିବାର ବେଲକେ 2,80,352 ଜଣ ପୁଅ ପିଲା ପାସ୍ କରିଛନ୍। ଇ ବଛରର 4412 ପିଲା ଅନୁପସ୍ଥିତ ରହିଥିବାର ବେଲକେ 2256 ପିଲାକର ମାର୍କ ସ୍କୁଲ ତରଫୁ ଦିଆ ନାଇଁ ଯାଇ। ସେନ୍ତା 7703 ଛାତ୍ରଛାତ୍ରୀ ଫେଲ୍ ହେଇଥିବାର ବୋର୍ଡ ତରଫୁ ସୂଚନା ଦିଆହେଇଛେ। 5945 ସ୍କୁଲ ନେ 100% ରେଜଲ୍ଟ ଇ ବଛରର ରହିଛେ। ସେନ୍ତା ଏକ୍ସ ରେଗୁଲାର ପାସ୍ 88.33% ରହିଛେ। ଏକ୍ସ ରେଗୁଲାର ନେ 53,269 ନୁ ଇଥର 47,060 ପିଲା ପାସ୍ ହେଇଛନ୍। ସେନ୍ତା ମେଟ୍ରିକ ରେଜଲ୍ଟ ନେ ଅସନ୍ତୁଷ୍ଟ ପିଲା ସ୍ଥିତି ସ୍ୱାଭାବିକ ହେଲେ ଫିର୍ ଘାଏ ଏକ୍ଜାମ ଦେଇପାରବେ। ଇନେଇ ଜୁଲାଇ 5 ନେ ଫର୍ମ ଫିଲଅପ୍ ହେବା। ସେନ୍ତା ପରୀକ୍ଷା ଅଗଷ୍ଟ ଶେଷ ତକ୍ ସରିଯିବା ବୋଲି ଚେଷ୍ଟା କରାଯିବା ନେଇ ସୂଚନା ଦେଇଛନ୍ ବୋର୍ଡ ସଭାପତି ରାମାଶିଷ ହାଜରା। 2019 ନେ ମେଟ୍ରିକ ପାସ୍ ହାର ଥିଲା 72.35%। କରୋନା ପ୍ରଭାବିତ 2020 ନେ ପାସ୍ ହାର ଥିଲା 78.76%। ଇନେଇ ଅତକା ସୂଚନା ଦେବାର୍ ଲାଗି ରାଉରକେଲା ଆର୍ ସମ୍ବଲପୁର ନୁ ଜୁଡ଼ି ହେଇଛନ୍ ଆମର୍ ବ୍ୟୁରୋ ହେଡ୍। ତ ପହଲା କରି ଆମେ ଯିମା ସମ୍ବଲପୁର, ସେନ କେନ୍ତା ରହିଛେ ସ୍ଥିତି, କାଏଁ ଯେ କି ପିଲାମାନଙ୍କର ଭିତରେ ବହୁତ ସାରା କ୍ୱେଶ୍ଚିନ୍ ରହିଥିଲା ଯେ କେନ୍ତି କରି ଏକ୍ଜାମ ହେବା, କାଣା ହେବା। ତ ଇଥର ବିନା ଏକ୍ଜାମ ନେ ପରୀକ୍ଷା ମେଟ୍ରିକ ରେଜଲ୍ଟ ବାହାରିଛେ। ତ ସଞ୍ଜୟ, କେନ୍ତା ରହିଛେ ପିଲାକର ସେନ ସ୍ଥିତି, କାଣା ଥିଲା ଆଶ, କେନ୍ତି ମାର୍କ ଆନବେ, ଆର୍ ଇହାଦେ କେନ୍ତି କରି ମାର୍କ ଆନିକିନା କାଣା ରହିଛେ ସେନର ସ୍ଥିତି? ଦେଖନ୍ତୁ, ମାଟ୍ରିକ ରେଜଲ୍ଟ ବାହାରବା ଉତାରୁ ଆମେ ଛାତ୍ରଛାତ୍ରୀମାନଙ୍କର କାଣା ପ୍ରତିକ୍ରିୟା ଅଛି ଜାଣିବା ଲାଗି ପହଞ୍ଚିଛୁ ଧନୁପାଲି ସରସ୍ୱତୀ ଶିଶୁ ବିଦ୍ୟା ମନ୍ଦିର ଠାନେ। କିଛି ଛାତ୍ରଛାତ୍ରୀ ଆସିଛନ୍, ସେମାନଙ୍କ ପ୍ରତିକ୍ରିୟା ନେବା। ପ୍ରଧାନ ଆଚାର୍ଯ୍ୟ ବି ଅଛନ୍। ବିନା ପରୀକ୍ଷାତି ରେଜଲ୍ଟ ବାହାରଲା, ଇତାକୁ ନେଇକରି ଛାତ୍ରଛାତ୍ରୀମାନଙ୍କର କାଣା ଅଛି ପ୍ରତିକ୍ରିୟା, କେନ୍ତା କରି ତୟାରୀ ହେଇଥିଲା ଆର୍ ଯେନ୍ ରେଜଲ୍ଟ ବାହାରଲା, ଇତାକୁ ନେଇ ଖୁସି ଅଛ କି ଖୁସି ନାହଁ? ନାଇଁ, ଅଧିକା ମାର୍କ ଆସିଥିଲା ଯଦି ଏକ୍ଜାମ ହେଇଥିତା ବୋଇଲେ। ହଁ, ତ କେତେ ଆସିଲା, କେତେ, କି ଗ୍ରେଡ୍ ହେଲା, କାଣା? ନାଇଁ, A1 grade ହେଲା। A grade ହେଲା। କେତେ ପରସେଣ୍ଟେଜ ତୁମେ ଆଶା କରୁଥିଲ? 95% ଆସିବା। କେତେ ଆସିଲା? 92% ଆସିଲା। 92 ଆସିଲା। ଓକେ। ତମର କୋଉ ଗ୍ରେଡ୍ ହେଲା ଏବଂ କେତେ ପରସେଣ୍ଟ ଆଶା କରୁଥିଲ? 87.5 ଆସିଛି। କେତେ ଏକ୍ସପେକ୍ଟ କରୁଥିଲ? 95 ଆସିଛି। 95। ଯେନ୍ ସିଷ୍ଟମ୍, ଯେନ୍ ଆଧାର ଥି ଭାଲୁଏସନ୍ ହେଲା, ତ ଇତାକୁ ନେଇକରି ସନ୍ତୁଷ୍ଟ ଅଛ କି ଇ ଯେନ୍ ପ୍ରକ୍ରିୟା ଥିଲା, ଏଟା ଭୁଲ ଥିଲା, ଠିକ୍ ନାଇଁ ଥାଇ ଇ ପ୍ରକ୍ରିୟା? ନବମ ଶ୍ରେଣୀର ମାର୍କ ମିଶିଛି, ଏଥିରେ ମୁଁ ସନ୍ତୁଷ୍ଟି ପ୍ରାପ୍ତ କରୁନାହିଁ। ଦଶମ ଶ୍ରେଣୀର ଯଦି ବୋର୍ଡ଼ ହୋଇଥାନ୍ତା ତ ଆଉ ଭଲ ହୋଇଥାନ୍ତା। ଦେଖ, ମେଟ୍ରିକ ଏକ୍ଜାମ୍ ହେଉଛି ସବୁ ଛାତ୍ରଛାତ୍ରୀମାନଙ୍କ କ୍ୟାରିୟରର ଗୋଟେ ଟର୍ଣ୍ଣିଂ ପଏଣ୍ଟ। ଆଉ ଛାତ୍ରଙ୍କ ପ୍ରତିକ୍ରିୟା ନେବା। ତୁମେ କାଣା ଆଶା କରୁଥିଲ, ଏକ୍ସପେକ୍ଟେସନ୍ କେତେ ଥିଲା, କେତେ ପରସେଣ୍ଟେଜ ମିଳିଲା? ମୋ ଏକ୍ସପେକ୍ଟେସନ୍ ତ 95% ଥିଲା, କିନ୍ତୁ ମୋତେ 91.5% ମିଳିଲା। ଆଉ ମାର୍କ ରହିଲା 549। ଆଉ କିନ୍ତୁ ଏଥିରେ ମୁଁ ସନ୍ତୁଷ୍ଟ ନୁହେଁ। ଓକେ, ଓକେ। ପ୍ରଧାନ ଆଚାର୍ଯ୍ୟଙ୍କ ପ୍ରତିକ୍ରିୟା ସଂଖ୍ୟା ପରେ ନେଇଯିବା। ସାର୍, କାଣା କହିବେ ପୁରା ତମାମ ପ୍ରକ୍ରିୟାକୁ ନେଇକି, ଯେନ୍ ଭାଲୁଏସନ୍ ପ୍ରକ୍ରିୟାକୁ ନେଇ କାଣା କହିବେ? ପ୍ରକୃତରେ ଯଦି ପରୀକ୍ଷା ହେଇଥାନ୍ତା, ତାହେଲେ ଶିଶୁ ଭାଇ ଭଉଣୀମାନେ ଆହୁରି କିଛି ଉନ୍ନତି କରିଥାନ୍ତେ। ତ ଯେନ୍ତି କରି ସଞ୍ଜୟ, ଆମେ ଦେଖୁଥିଲୁ ଯେ ଛୁଆମାନଙ୍କର ଆଶ ରହିଥିଲା ଯେ ଯଦି ଏକ୍ଜାମ ଦେଇଥିତେ, ତେବେ ସେମାନେ କହୁଛନ୍ ଯେନ୍ତି ଭଲ୍ ଏକ୍ଜାମର ରେଜଲ୍ଟ ବାହାରିଥିତା। ଧନ୍ୟବାଦ ସଞ୍ଜୟ, ଆପଣଙ୍କର ସବୁ ସୂଚନା ଲାଗି। ସମ୍ବଲପୁରନୁ ଆମକୁ ସୂଚନା ଦେଉଥିଲେ ସଞ୍ଜୟ ଜେନା। ନଜର ପକାମା ଇହାଦେ ଆସୁଥିବା ଗୁଟେ ବଡ଼ ଖବର ଉପରେ। ଦେବଗଡ଼ନୁ ଚିହ୍ନା ପଡ଼ିଛେ ଡେଲ୍ଟା ପ୍ଲସ୍। ଓଡ଼ିଶାନେ ଚିହ୍ନା ହେଇଛେ ଡେଲ୍ଟା ପ୍ଲସ୍ ରୁଗୀ, ଯେନ୍ଟା କି ଦେବଗଡ଼ନୁ ଆସିଥିବାର ସୂଚନା ମିଲୁଛେ। ଓଡ଼ିଶାନେ ଗୁଟେ ଡେଲ୍ଟା ପ୍ଲସ୍ ଭେରିଏଣ୍ଟ ଚିହ୍ନା ପଡ଼ିଛେ, ଆର୍ ସେଟା କେନ୍ଦ୍ର ସରକାରଙ୍କର ତରଫୁ ସୂଚନା ରହିଛେ ଯେ ଦେବଗଡ଼ୁ ମିଲିଛେ। ଦେଶେ ଚିହ୍ନଟ ହେଇଥିବାର ମୋଟ 48ଟା କେସ୍ନୁ ଓଡ଼ିଶାନେ ଗୁଟେ, ମହାରାଷ୍ଟ୍ରନେ 20, ତାମିଲନାଡୁନେ ନଅ, ମଧ୍ୟପ୍ରଦେଶନେ ସାତଟା ଚିହ୍ନା ମିଲିଛେ। ଏନସିଡିସି ନିର୍ଦ୍ଦେଶକ ଡାକ୍ତର ଏସ୍.କେ. ସିଂ ଇ ବାବଦେ ସୂଚନା ଦେଇଛନ୍। ତ ଇ ବାବଦେ ଅଧିକା ସୂଚନା ଦେବାର ଲାଗି ଫୋନ୍ ଲାଇନ୍‌ରେ ଜୁଡ଼ି ହେଇଛନ୍ ଆମର ଓଟିଭି ଚିଫ୍ ରିପୋର୍ଟର ହରିହର ଚାନ୍ଦ। ହରିହର, ଯେନ୍ତେ କି ସଭେ ଡରି କରିଥିଲେ, ହରିହର, ଯେମିତି କି ଦେଖାଯାଉଥିଲା ସମସ୍ତଙ୍କ ଭିତରେ ଏକ ଭୟାବହ ରହିଥିଲା ଯେ ଡେଲ୍ଟା ପ୍ଲସ୍‌କୁ ନେଇକି, ତେବେ ଡେଲ୍ଟା ପ୍ଲସ୍ ଓଡ଼ିଶାକୁ ଆସିଛି ଏବଂ ଓଡ଼ିଶାର ଦେବଗଡ଼ରୁ ମିଳିଛି। ତେବେ ଏ ନେଇ ଆପଣଙ୍କର କ'ଣ ସବିଶେଷ ତଥ୍ୟ ରହିଛି? ନିଶ୍ଚିତ ଭାବରେ ଦେଖନ୍ତୁ, ଓଡ଼ିଶାରେ ଡେଲ୍ଟା ପ୍ଲସ୍ ଚିହ୍ନଟ ହେଇଛି ଏବଂ ତାହା ଦେବଗଡ଼ରୁ ଚିହ୍ନଟ ହେଇଛି। ଏକଥା ସ୍ୱାସ୍ଥ୍ୟ ବିଭାଗ ପକ୍ଷରୁ ଆଜି ସୂଚନା ମିଳିଛି ଏବଂ ଦେଶରେ ଯଦି ଦେଖିବେ, ତାହେଲେ 48ଟି ଡେଲ୍ଟା ପ୍ଲସ୍ ଭେରିଏଣ୍ଟ ଚିହ୍ନଟ ହେଇଥିଲେ, ଯୋଉଥିରେ କି ମଧ୍ୟପ୍ରଦେଶରେ ସାତ, ମହାରାଷ୍ଟ୍ରରେ 20, ପଞ୍ଜାବରେ ଦୁଇ, ଗୁଜରାଟରେ ଦୁଇ, କେରଳରେ ତିନି, ତାମିଲନାଡୁରେ ନଅ, ଏମିତି ଅଛି। ଏବଂ ଓଡ଼ିଶାରେ ଏକମାତ୍ର ଡେଲ୍ଟା ପ୍ଲସ୍ ଭେରିଏଣ୍ଟ ଚିହ୍ନଟ ହେଇଛି ଏବଂ ତାହା ଦେବଗଡ଼ରୁ ଚିହ୍ନଟ ହେଇଛି। ଯେହେତୁ ଜିନୋମ୍ ସିକ୍ୱେନ୍ସିଂ ଆଇଏଲଏସ୍ ପକ୍ଷରୁ କରାଯାଇଥିଲା ଏବଂ ସେ ଜିନୋମ୍ ସିକ୍ୱେନ୍ସିଂ କଲା ପରେ ଏ କଥା ସ୍ପଷ୍ଟ ହେଇଛି ଏବଂ ଯେ ଡେଲ୍ଟା ପ୍ଲସ୍ ଭେରିଏଣ୍ଟ ଯାହାର ଅଛି, ତାର ଟ୍ରାଭେଲ ହିଷ୍ଟ୍ରି ଉପରେ ଅନୁଧ୍ୟାନ କରାଯାଉଛି। ସେ କୋଉଠିକି ଯାଇଥିଲେ, କୋଉଠି ଆସିଥିଲେ, କେବେ ପଜିଟିଭ ହେଲେ ଏବଂ ପଜିଟିଭ ହେଲା ପରେ ତାଙ୍କର ଯୋଉ ଜିନୋମ୍ ସିକ୍ୱେନ୍ସିଂ କଲା ପରେ କଣ କଣ ସବୁ ତଥ୍ୟ ଆସିଛି, ତାକୁ ଅନୁଧ୍ୟାନ କରାଯାଉଛି। ଏବଂ ଯେହେତୁ ବର୍ତ୍ତମାନ ଦ୍ୱିତୀୟ ଲହର କମି କମି ଆସୁଛି, କିନ୍ତୁ ଡେଲ୍ଟା ପ୍ଲସ୍‌କୁ ନେଇକି ସମସ୍ତଙ୍କ ମନରେ ଗୋଟେ ଚିନ୍ତା ଅଛି, କିନ୍ତୁ ଏହା ଏକ ଲୋକାଲାଇଜଡ ସ୍ତରରେ ଅଛି ଏବଂ ତାର ଅଧିକ ଅନୁଧ୍ୟାନ କରାଯାଉଛି, ଏ କଥା ମଧ୍ୟ କେନ୍ଦ୍ର ସରକାରଙ୍କ ପକ୍ଷରୁ କୁହାଯାଇଛି। କିନ୍ତୁ ଯେହେତୁ ଓଡ଼ିଶାରେ ପ୍ରଥମ ଡେଲ୍ଟା ପ୍ଲସ୍ ଚିହ୍ନଟ ହେଇଛି, ନିଶ୍ଚିତ ଭାବରେ ସମସ୍ତଙ୍କ ମନରେ ଗୋଟେ ଚିନ୍ତା ଅଛି ଯେ ପ୍ରକୃତରେ ଏଇ ଡେଲ୍ଟା ପ୍ଲସ୍ କେତେ ସଂକ୍ରମଣ କରିପାରୁଛି ଏବଂ ତାର କ୍ଷମତା କେତେ ଅଛି। କିନ୍ତୁ କେନ୍ଦ୍ର ସରକାରଙ୍କ ପକ୍ଷରୁ ଏକଥା ବି କୁହାଯାଇଛି ଯେ ଡେଲ୍ଟା ପ୍ଲସ୍‌ରେ ମଧ୍ୟ ଯୋଉ ଭ୍ୟାକ୍ସିନ ଦିଆଯାଉଛି, କୋଭିସିଲ୍ଡ ବା କୋଭାକ୍ସିନ, ତାହା ମଧ୍ୟ କାମ କରୁଛି। ଅର୍ଥାତ୍ ଯୋଉ ତାହା ଏକ ପ୍ରୋଟେକ୍ଟିଭ ମେଜର୍ସ ଭାବରେ କାମ କରୁଛି ଭ୍ୟାକ୍ସିନ। ତ କୋଉଠି ନା କୋଉଠି ବର୍ତ୍ତମାନ ଯେହେତୁ ଦେବଗଡ଼ରୁ ଏଇ ଡେଲ୍ଟା ପ୍ଲସ୍ ଚିହ୍ନଟ ହେଇଛି, ତାହେଲେ ସେ ତାର କଣ୍ଟାକ୍ଟ ଟ୍ରେସିଂ କରିକି ତା ଦ୍ୱାରା ଅନ୍ୟ କିଏ ଆଉ ପଜିଟିଭ ହେଇଛନ୍ତି କି, ଯଦି ପଜିଟିଭ ହେଇଛନ୍ତି, କେତେ, ତାର ପ୍ରଭାବ କଣ ରହିଛି, ଏସବୁ ଉପରେ ମଧ୍ୟ ତାକୁ ଅନୁଧ୍ୟାନ କରାଯାଉଛି ଏବଂ ତାର ଷ୍ଟଡି କରାଯାଉଛି ଏବଂ ତାପରେ ଜଣା ପଡିବ ପ୍ରକୃତରେ ତାର କେତେ କାପାସିଟି ଥିଲା ତା ସଂକ୍ରମଣ ବଢେଇବାରେ। ଏସବୁ ଉପରେ ବର୍ତ୍ତମାନ ଷ୍ଟଡି କରାଯାଉଛି ଏବଂ ଯେହେତୁ ଜିନୋମ୍ ସିକ୍ୱେନ୍ସିଂ ଆଇଏଲଏସ୍ କରାଯାଇଥିଲା, ସେଇଠୁ ହିଁ ସ୍ପଷ୍ଟ ହେଇଥିଲା ଯେ ଡେଲ୍ଟା ପ୍ଲସ୍ ଭେରିଏଣ୍ଟ ଓଡ଼ିଶାରେ ବି ଚିହ୍ନଟ ହେଇଛି। ଏବଂ ଯେହେତୁ କେନ୍ଦ୍ର ସରକାର କହୁଛନ୍ତି ଏକ ଲୋକାଲାଇଜଡ ସ୍ତରରେ ଅଛି, ତାର ଅଧିକ ଅନୁଧ୍ୟାନ କରିବାକୁ ପଡିବ ଡେଲ୍ଟା ପ୍ଲସ୍। ଏବଂ ଦେଶରେ ଯଦି ଆପଣ ଦେଖିବେ, 45,000 ସାମ୍ପୁଲ୍ସର ସିକ୍ୱେନ୍ସିଂ କରାଯାଇଥିଲା ଏବଂ ସେଥିରୁ 48 କେସ୍ ହିଁ ବାହାରିଛି ଡେଲ୍ଟା ପ୍ଲସ୍। ତ ବର୍ତ୍ତମାନ ଦେଖିବା କଥା ଯେ ପରବର୍ତ୍ତୀ ସମୟରେ ସେଇ ଦେବଗଡ଼ରୁ ଯେ ଚିହ୍ନଟ ହେଇଛନ୍ତି, ତାଙ୍କ କଣ୍ଟାକ୍ଟରେ ଆଉ କିଏ କିଏ ଆସିଛନ୍ତି, ତାଙ୍କ କଣ୍ଟାକ୍ଟରେ ଆସିକି କିଏ ପଜିଟିଭ ହେଇଛନ୍ତି କି ଏବଂ ଡେଲ୍ଟା ପ୍ଲସ୍ କିଭଳି ଭାବରେ ଅନ୍ୟ ଲୋକଙ୍କୁ ସଂକ୍ରମିତ କରୁଛି, ତାର ସବୁ ଷ୍ଟଡି କରାଯିବ। ତେବେ ଯାହା ଆପଣ କହୁଥିଲେ, ହରିହର, ଯେମିତିକି ଡେଲ୍ଟା ପ୍ଲସ୍‌କୁ ନେଇକି ଲୋକଙ୍କ ଭିତରେ ଭୟାବହ ରହିଛି, ତେଣୁ ଯେତେବେଳେ ଦେବଗଡ଼ରୁ ଏଇ ଡେଲ୍ଟା ପ୍ଲସ୍ ଭେରିଏଣ୍ଟ ବାହାରିଲା, ତେବେ କୋଉଠି ନା କୋଉଠି ଓଡ଼ିଶାବାସୀ ମଧ୍ୟ ଏ ନେଇ ଭୟଭୀତ ହେଇଯିବେ। ନିଶ୍ଚିତ ଭାବେ ଦେଖନ୍ତୁ, ଯେହେତୁ ଡେଲ୍ଟା ପ୍ଲସ୍ ଭେରିଏଣ୍ଟ ଦେବଗଡ଼ରୁ ଚିହ୍ନଟ ହେଇଛି ଏବଂ ସେଥିପାଇଁ ସ୍ୱାସ୍ଥ୍ୟ ବିଭାଗ ପକ୍ଷରୁ କୁହାଯାଉଛି ଯେ ଯେହେତୁ ଦେବଗଡ଼ ପଶ୍ଚିମ ଓଡ଼ିଶାର ଏକ ଜିଲ୍ଲା ଏବଂ ଜଙ୍ଗଲ ପାହାଡ଼ିଆ ଜିଲ୍ଲା, ସେ ଜିଲ୍ଲାରେ କିଭଳି ଭାବରେ ଡେଲ୍ଟା ପ୍ଲସ୍ ଚିହ୍ନଟ ହେଲା, ତାର ବିଶେଷ ଅନୁଧ୍ୟାନ କରିବାକୁ ପଡିବ, ଅଧିକ ଅନୁଧ୍ୟାନ କରିବାକୁ ପଡିବ ଯେ ଯାହାର ଜେନୋମ୍ ସିକ୍ୱେନ୍ସିଂ କରିକି ଏ ଡେଲ୍ଟା ପ୍ଲସ୍ ଚିହ୍ନଟ ହେଇଛି, ତାର ଟ୍ରାଭେଲ ହିଷ୍ଟ୍ରି ପ୍ରଥମେ ଜାଣିବାକୁ ପଡିବ। ସେ କୋଉ କୋଉ ରାଜ୍ୟରୁ ଆସିକି ଦେବଗଡ଼ରେ ଥିଲେ, କେବେଠୁ ଥିଲେ, ପଜିଟିଭ କେବେଠୁ ହେଲେ, ପଜିଟିଭ ହେଲା ପରେ ତାଙ୍କ ଯୋଉ ସିମ୍ପଟମ୍ସ କଣ ଥିଲା ନା ନାହିଁ, ଏବଂ ଯେହେତୁ ସେ ଡେଲ୍ଟା ପ୍ଲସ୍ ର ଚିହ୍ନଟ ହେଇଛନ୍ତି, ତାଙ୍କର କେସ୍ ଲୋଡ୍ କଣ ଥିଲା, ଏସବୁ ଦିଗ ଉପରେ ଆଇଏଲଏସ୍ ବର୍ତ୍ତମାନ ତର୍ଜମା କରୁଛି, ଅନୁଧ୍ୟାନ କରୁଛନ୍ତି ସେମାନେ। ଏବଂ ଡିଟେଲ୍ସ ଅନୁଧ୍ୟାନ କଲା ପରେ ଆଉ ଅଧିକ କିଛି ସୂଚନା ଆଇଏଲଏସ୍ ପକ୍ଷରୁ ଦିଆଯିବ। କିନ୍ତୁ ରାଜ୍ୟ ସ୍ୱାସ୍ଥ୍ୟ ବିଭାଗ ପକ୍ଷରୁ ସୂଚନା ମିଳିଛି ଯେ ଦେବଗଡ଼ରୁ ଏଇ ପଜିଟିଭ, ଡେଲ୍ଟା ପ୍ଲସ୍ ପଜିଟିଭ ଚିହ୍ନଟ ହେଇଛନ୍ତି, କିନ୍ତୁ ତାଙ୍କର ଅଧିକ ଜେନୋମ୍ ସିକ୍ୱେନ୍ସିଂରେ ଅଧିକ ଷ୍ଟଡି କରୁଛି ଆଇଏଲଏସ୍। କିନ୍ତୁ ଏକଥା କୁହାଯାଏ, ଦେଶରେ ଯେହେତୁ 48ଟି ଡେଲ୍ଟା ପ୍ଲସ୍ ଚିହ୍ନଟ ହେଇଛି ଏବଂ ସେଥିରୁ ଆପଣ ଯଦି ଦେଖିବେ, ସବୁଠୁ ସର୍ବାଧିକ ମହାରାଷ୍ଟ୍ରରୁ ଚିହ୍ନଟ ହେଇଛି ଏବଂ ଅନ୍ୟପଟେ ତାପରେ ଯଦି ଦେଖିବେ, ତାମିଲନାଡୁରୁ ଅଧିକ ଚିହ୍ନଟ ହେଇଛି, ତାପରେ କେରଳରୁ ତିନି ଜଣଙ୍କ ଚିହ୍ନଟ ହେଇଛି, ଗୁଜରାଟରୁ ଦୁଇ ଜଣଙ୍କର ଚିହ୍ନଟ ହେଇଛି ଏବଂ ଓଡ଼ିଶା, ରାଜସ୍ଥାନ, ଜାମ୍ମୁ କାଶ୍ମୀର ଏବଂ କର୍ଣ୍ଣାଟକରୁ ଜଣେ ଲେଖେ ଚିହ୍ନଟ ହେଇଛନ୍ତି। ତ ବର୍ତ୍ତମାନ 48ଟା ହେଇଛି। କିଛି ଦିନ ପୂର୍ବରୁ ମଧ୍ୟ କୁହାଯାଉଥିଲା ଯେ ଏ ସଂଖ୍ୟା 21 ଥିଲା, ତ ଧୀରେ ଧୀରେ ଏ ସଂଖ୍ୟା ମଧ୍ୟ ବଢୁଛି। ତ କିନ୍ତୁ ସବୁଠୁ ଆଶ୍ୱସ୍ତିର ଖବର ଯାହା କେନ୍ଦ୍ର ସରକାର କହିଛନ୍ତି ଯେ ଡେଲ୍ଟା ପ୍ଲସ୍ ଭ୍ୟାରିଆଣ୍ଟ ଥିଲେ ମଧ୍ୟ ଭ୍ୟାକ୍ସିନେସନ କାମ କରୁଛି, ଅର୍ଥାତ୍ ଯୋଉ କୋଭିଶିଲ୍ଡ, କୋଭାକ୍ସିନ ବର୍ତ୍ତମାନ ଯୋଉମାନେ ନେଇଥିବେ, ତ ସେମାନଙ୍କୁ ଡେଲ୍ଟା ପ୍ଲସ୍ ର ଆଟାକ୍ ହେଲେ ବି କୌଣସି ବିଶେଷ ଅସୁବିଧା ନାହିଁ। ଧନ୍ୟବାଦ ହରିହର। ଆପଣ ଯେମିତି କହୁଥିଲେ କି ଯାହା ଆଇଏଲଏସ୍ ପକ୍ଷରୁ ବର୍ତ୍ତମାନ ଡେଲ୍ଟା ପ୍ଲସ୍ ଭ୍ୟାରିଏଣ୍ଟକୁ ନେଇକି ଅଧିକରୁ ଅଧିକ ରିସର୍ଚ୍ଚ ଚାଲିଛି ଏବଂ ଯାହା ଜଣାପଡ଼ିଛି, ରାଜ୍ୟର ଦେବଗଡ଼ରୁ ଯେତେବେଳେ ଡେଲ୍ଟା ପ୍ଲସ୍ ଚିହ୍ନଟ ହୋଇଛି, ତେଣୁକରି ତାକୁ ନେଇକି ଆଗାମୀ ଦିନରେ ପଦକ୍ଷେପ ମଧ୍ୟ ନିଆଯାଉଛି। ତେବେ ହରିହର ଚାନ୍ଦ ଆମର ରିପୋର୍ଟର ଥିଲେ, ଯିଏକି ଆମକୁ ସବିଶେଷ ତଥ୍ୟ ଦେଉଥିଲେ କିଭଳି ଭାବରେ ଦେବଗଡ଼ରୁ ଏଇ ଡେଲ୍ଟା ପ୍ଲସ୍ ଭ୍ୟାରିଏଣ୍ଟ ବାହାରିଛି। ତେବେ ନଜର ପକାମା ଫେର୍ ଥରେ ସେ ବଡ଼ ଖବର ଉପରେ ଯେ ଦେବଗଡ଼ନୁ ଚିହ୍ନା ହେଇଛେ ଡେଲ୍ଟା ପ୍ଲସ୍ ଭେରିଏଣ୍ଟ। ଓଡ଼ିଶାନେ ଚିହ୍ନା ହେଇଛେ ଡେଲ୍ଟା ପ୍ଲସ୍ ରୋଗୀ, ଯେନ୍ଟା କି ଦେବଗଡ଼ନୁ ଆସିଥିବାର ସୂଚନା ରହିଛେ। ଓଡ଼ିଶାନେ ଗୁଟେ ଡେଲ୍ଟା ପ୍ଲସ୍ ଭେରିଏଣ୍ଟ ଚିହ୍ନା ହେଇଛେ। ଇ ବାବଦେ କେନ୍ଦ୍ର ସରକାରଙ୍କର ତରଫୁ ସୂଚନା ଦିଆ ହେଇଥିଲା। ଦେଶେ ଚିହ୍ନା ହେଇଥିବାର 48ଟା କେସ୍ନୁ ଓଡ଼ିଶାନେ ଗୁଟେ, ମହାରାଷ୍ଟ୍ରନେ 20, ତାମିଲନାଡୁନେ ନଅ, ମଧ୍ୟପ୍ରଦେଶନେ ସାତଟା ଡେଲ୍ଟା ପ୍ଲସ୍ ରୋଗୀ ଚିହ୍ନଟ ହେଇଛନ୍। ଇ ବାବଦେ ଏନସିଡିସି ନିର୍ଦ୍ଦେଶକ ଡାକ୍ତର ଏସ୍.କେ. ସିଂ ସୂଚନା ଦେଇଛନ୍। ଡେଲ୍ଟା ପ୍ଲସ୍ ଭେରିଏଣ୍ଟକେ ନେଇକରି ବିଶେଷଜ୍ଞମାନଙ୍କର କାଣା ରହିଛେ ପ୍ରତିକ୍ରିୟା, ଆସୁନ୍ ଦେଖମା। नया म्यूटेशन एक देखा गया है डेल्टा वेरिएंट में। चूंकि Delta variant already variant of concern है, इसलिए इसके सब लीनिएज को भी वेरिएंट ऑफ कंसर्न ही कहा जाएगा कि कोई भी एडिशनल म्यूटेशन जो डेल्टा वेरिएंट में है, उसको एक प्लस के साइन से डिनोट किया जाता है। इसमें कोई ऐसी ये बात नहीं है कि प्लस का मतलब कोई ज्यादा तीव्रता से ट्रांसमिशन बढ़ेगा या कोई ज्यादा सीवियर डिजीज करेगा, ऐसा कुछ इसमें ये प्लस नहीं इंगित करता। अलग अलग तरीकों से और उसमें जो ये पाए गए, तो आप देखेंगे इसमें मुख्यतः जो है महाराष्ट्र में सबसे ज्यादा है, महाराष्ट्र के बाद तमिलनाडु में नौ केसेस हैं, उसके बाद केरल में और उसके बाद हमारे एक जो है मध्य प्रदेश में, मध्य प्रदेश में सात केसेस पाए गए हैं अब आज की। तो ये हमारे राज्य हैं जहां पे कि हम इसको मॉनिटर कर रहे हैं और इन राज्यों में भी ये अलग अलग जिलों में बंटे हुए हैं, इसलिए कोई एक पर्टिकुलर राज्य में ये नहीं कह सकते कि 7 से लेके 20 हो गए एक ही दिन उसमें। That there is another variant of the Delta, which is called the Delta Plus, which is only in the receptor binding domain. There are another small three mutations that are occurring, and that is being characterized. And we have found the Delta variant increased cases, that is more than 25% of the cases in 16 countries where it is more than 25% of the total, which includes United Kingdom, United States, and several parts of, right up to Australia. Now, here I want to tell, and I'd like you to focus on this slide, because this is talking about the reduction of the neutralization capabilities of the vaccine with the different variants. Now, this is based on global literature. So, Covaxin and does not change with the Alpha at all. Whatever it is with the standard strain, it is same with the Alpha. However, Covishield reduces slightly, 2.5 times it reduces. The Delta variant, if you look at it, Covaxin is effective, but the antibody response is slightly reduced, threefold reduction, and in Covishield it is twofold reduction, while in Pfizer and Moderna it is sevenfold reduction. So the antibody response with these variants is reduced. However, you may have a vaccine which has antibody response here, and you may have an antibody, but that is reduced this much. You may have a vaccine which has an antibody response here, and that is reduced this much. So ultimately, they will probably come out to be together. So Covishield and Covaxin work against the variants of SARS-CoV-2, Alpha, Beta, Gamma, as well as Delta. That is well established for these two vaccines. ତେବେ ଇ ବାବଦେ ଅଧିକା ସୂଚନା ଲାଗି ଡିଏମ୍ଇଟି ସିବିକେ ମହାନ୍ତି ଭିଲ୍ ଆମର ସାଙ୍ଗେ ଫୋନ୍ ଲାଇନ୍ ଥି ଯୁଡ଼ି ହେଇଛନ୍। ସାର୍, ଯେମିତିକି ଜଣାପଡ଼ିଛି, ବର୍ତ୍ତମାନ ଓଡ଼ିଶାର ଦେବଗଡ଼ରୁ ଡେଲ୍ଟା ପ୍ଲସ୍ ଭ୍ୟାରିଏଣ୍ଟର ଏକ ରୋଗୀ ବାହାରିଛନ୍ତି। ତେବେ ସେଇ ରୋଗୀ ଆଉ କାହାକୁ ସଂକ୍ରମଣ କରିବାର ସମ୍ଭାବନା ରହିଛି କି? ସେ କେବେ ଏବଂ କେବେଠୁ ବାହାରିଲେ, ତାଙ୍କର ପୁରା କେସ୍ କେମିତି ରହିଥିଲା? ଆଜ୍ଞା, ଆଜି ଓଡ଼ିଶାରେ ଜଣଙ୍କ ଦେହରେ ଡେଲ୍ଟା ପ୍ଲସ୍ ଭ୍ୟାରିଏଣ୍ଟର ଇନଫେକ୍ସନ ହେବାକୁ ଆଜି କେନ୍ଦ୍ର ସରକାର ତାଙ୍କ ସେଇଟା ଘୋଷଣା କରିଛନ୍ତି। ତେଣୁ ବର୍ତ୍ତମାନ ସେ ବିଷୟରେ ଆମେ ଜାଣିଲା ପରେ ସେ ଲୋକକୁ ଚିହ୍ନଟ କରିକି ସିଏ କେତେ ଲୋକଙ୍କ ସାଙ୍ଗରେ ମିଶିଛି, କେତେ ଲୋକଙ୍କୁ ସଂକ୍ରମଣ କରିଛି, ଏସବୁ ବିଷୟରେ ଅନୁସନ୍ଧାନ ନିଶ୍ଚୟ କରିବୁ। କଲା ପରେ ଯାହା ବି ଆମେ ତଥ୍ୟ ପାଇବୁ, ସେଇଟା ଜଣେଇବୁ। ତ ଡକ୍ଟର ମହାନ୍ତି ଯେମିତିକି କହୁଥିଲେ କି ବର୍ତ୍ତମାନ ଓଡ଼ିଶାରେ ଏକ ଭୟାବହ ପରିସ୍ଥିତି ସୃଷ୍ଟି ହେଇଛି ଡେଲ୍ଟା ପ୍ଲସ୍ ଭେରିଏଣ୍ଟ ବାହାରିବା ପରେ। ତେବେ ଏ ନେଇ କ'ଣ ରହିଛି ସ୍ୱାସ୍ଥ୍ୟ ବିଭାଗର ପଦକ୍ଷେପ? ଆଜ୍ଞା ଦେଖନ୍ତୁ, ଆଲଫା ହଉ, ବିଟା ହଉ, ଡେଲ୍ଟା ହଉ, ଗାମା ହଉ, ଯେକୌଣସି କୋଭିଡ ଭାଇରସକୁ ରୋକିବା ପାଇଁକି ଯାହା ଯାହା ନିୟମ ସବୁ ସମାନ। ସେଇ ଭ୍ୟାକ୍ସିନ ନେବେ। ଆପଣ ଜାଣିଛନ୍ତି ଯେ ମାନେ ଆମର ଯୋଉ ଭ୍ୟାକ୍ସିନ ମିଳୁଛି, କୋଭାକ୍ସିନ, କୋଭିସିଲ୍ଡ ହଉ, ସ୍ପୁଟନିକ ଯୋଉଟା ବି ମିଳୁଛି, ସେଗୁଡାକ ଏଇ ଡେଲ୍ଟା ପ୍ଲସ୍ ଭାଇରସ ବିରୁଦ୍ଧରେ ଫଳପ୍ରଦ। ଯଦିଓ କମ୍ ଫଳପ୍ରଦ, ତଥାପି ଫଳପ୍ରଦ। ତେଣୁ ପର କଥା ହେଲା ଯେ ଲୋକମାନେ ନିଜର କୋଭିଡ ଆପ୍ରୋପ୍ରିଏଟ ବିହେଭିୟର ବା ଆଚରଣଟାକୁ ଯଦି ଠିକ ଭାବରେ ପାଳିବେ, ତାହେଲେ ନିଶ୍ଚିତ ଭାବରେ ରୋଗର ଟ୍ରାନ୍ସମିଶନଟା କମିଯିବ। ଆମର ବେସିକ ଅବଜେକ୍ଟିଭ ହେଉଛି ଟ୍ରାନ୍ସମିଶନ ଚେନ୍ଟା କେମିତି ବନ୍ଦ କରିବା। ତେଣୁ କୋଭିଡ ଚିକିତ୍ସାରେ ମୂଳ ଜିନିଷ ହେଉଛି ଟ୍ରେସ୍, ମାନେ ଚିହ୍ନଟ କରିବୁ, ଟ୍ରିଟମେଣ୍ଟ କରିବୁ ଏବଂ ଟେଷ୍ଟ କରିକି ଟ୍ରିଟମେଣ୍ଟ କରିବୁ। ଆଉ ତାକୁ ଯେତେ ଚଞ୍ଚଳ ଚିହ୍ନଟ କରିବୁ, ତାକୁ ଆଇସୋଲେଟ୍ କରିଦେବୁ, ସିଏ ଅନ୍ୟ ଲୋକମାନଙ୍କ ସହିତ ମିଶି ପାରିବନି କି ଅନ୍ୟ ଲୋକଙ୍କୁ ସଂକ୍ରମିତ କରିପାରିବନି, ଅନ୍ୟ ଲୋକମାନେ ସୁରକ୍ଷିତ ରହିବେ। ତାକୁ ଯାହା ଚିକିତ୍ସା ଯୋଗେଇବା କଥା ଯୋଗେଇବୁ। ତେବେ ଡକ୍ଟର ମହାନ୍ତି, ଯାହା ଆମେ ଦେଖିଥିଲୁ ଯେ ଦେବଗଡ଼ରୁ ଯେହେତୁ ରୋଗୀ ଚିହ୍ନଟ ହୋଇଛନ୍ତି, ତାଙ୍କର କୌଣସି ଟ୍ରାଭେଲ ହିଷ୍ଟ୍ରି ସେମିତି ରହିଥିଲା କି? ଆପଣଙ୍କ ପାଖରେ କୌଣସି ସୂଚନା ରହିଛି, ବାହାର ରାଜ୍ୟକୁ ସେ ଯାଇଥିଲେ କି, କୌଣସି ପ୍ରକାର ସେଭଳି ହିଷ୍ଟ୍ରି ସୂଚନା ମିଳୁଛି କି? ଦେବଗଡ଼ରେ ଡେଲ୍ଟା ପ୍ଲସ୍ ଭ୍ୟାରିଏଣ୍ଟର ଜଣେ ଦ୍ୱାରା ସଂକ୍ରମିତ ହୋଇଥିବା ଜଣଙ୍କ ରୋଗୀଙ୍କ ସମ୍ବନ୍ଧରେ ଆଜି ତ ତଥ୍ୟ ଆସିଲା। ତେଣୁ ତାକୁ ଯାଇ ନିଶ୍ଚିତ ଭାବରେ ତାକୁ ଅନୁସନ୍ଧାନ କରାଯିବ, ତାପରେ କୁହାହବ। ସେଇଟା ତ ଯେକୌଣସି କୋଭିଡ ରୋଗୀ ପାଖକୁ ଗଲେ contact tracing is a part of the management. ତେଣୁ ସିଏ କେତେ ଲୋକଙ୍କ ସାଙ୍ଗରେ, ତାଙ୍କ ଟ୍ରାଭେଲ ହିଷ୍ଟ୍ରି ଆଉ କଣ୍ଟାକ୍ଟ ଟ୍ରେସିଂ ନିଶ୍ଚୟ କରାଯିବ। ନିଶ୍ଚିତ ଭାବରେ, ନିଶ୍ଚିତ ଭାବରେ ଆପଣ ଯେମିତି କହୁଥିଲେ, ଟୀକାକରଣକୁ ଗୁରୁତ୍ୱ ଦିଆଯିବ ଏବଂ ଟୀକାକରଣକୁ ଗୁରୁତ୍ୱ ଦେଲା ପରେ ଏହାର କୌଣସି ସମାଧାନ ହେଇପାରିବ କି? ଆଜ୍ଞା, ଟୀକାକରଣ ତ ଏକମାତ୍ର ଜିନିଷ ନୁହଁ। ମୁଁ କହିବି ଯେ ଲୋକମାନଙ୍କର ମାନେ COVID appropriate behaviour is more important. କାରଣ ଟୀକାକରଣଟା ଗୋଟେ ଲୋକ ଟୀକା ନେଲା ପରେ ଦ୍ୱିତୀୟ ଡୋଜ ନେବାର 15 ଦିନ ଯାଏଁ ତ ଅସୁରକ୍ଷିତ ରହୁଛି। ତେଣୁ ସବୁଠୁ ଭଲ କଥା ଯେ ଲୋକମାନେ ସେମାନେ ମାସ୍କ ବ୍ୟବହାର କରନ୍ତୁ, ସୋସିଆଲ ଡିଷ୍ଟାନ୍ସିଂ ମେଣ୍ଟେନ କରନ୍ତୁ, ନିୟମିତ ଭାବରେ ହାତ ଧୁଅନ୍ତୁ, ପରିଷ୍କାର ପରିଚ୍ଛନ୍ନତା ମେଣ୍ଟେନ କରନ୍ତୁ, କ୍ରାଉଡେଡ ଜାଗାକୁ ଯାଆନ୍ତୁନି। ଏଗୁଡ଼ା ତ ବିଶେଷ କିଛି ପଇସା ପଡୁନି, ଖର୍ଚ୍ଚ ହଉନି। ଏତିକି ଯଦି ପାଳିବେ, ଆପଣ ଯଦି ଗୋଟେ କୋଭିଡ ପେସେଣ୍ଟ ପାଖକୁ ନ ଯିବେ, ଆପଣ ସଂକ୍ରମିତ ହେବାର ଭୟ କୋଉଠି ରହିଲା? ତେଣୁ ଆପଣ ଭାବନ୍ତୁ ଯେ ଆଉ ଗୋଟେ ଲୋକର କୋଭିଡ ଥାଇପାରେ, ସେ ଆସିମ୍ପଟୋମାଟିକ, ତା ପାଖକୁ ଯିବେ କାହିଁକି? ତା ପାଖକୁ ଗଲାବେଳେ ଯାହା ଯାହା ସତର୍କତା ଅବଲମ୍ବନ କରିବେ, ସେତିକି କଲେ ନିଶ୍ଚୟ ସଂକ୍ରମଣର ଆଶଙ୍କା କମିଯିବ। ତେବେ ଡକ୍ଟର ମହାନ୍ତି, ଯେତେବେଳେ ଓଡ଼ିଶାରୁ ଡେଲ୍ଟା ପ୍ଲସ୍ ଭ୍ୟାରିଏଣ୍ଟର ରୋଗୀ ଚିହ୍ନଟ ହେଉଛନ୍ତି, ତେବେ କଟକଣା ଆହୁରି କଡ଼ାକଡ଼ି ହୋଇପାରେ କି? ନିଶ୍ଚୟ, ଯୋଉଠି ଡିଟେକ୍ଟ ହବ ସେଠି ତ କଥା ହେଇଛି ଯେ ମାଇକ୍ରୋ କଣ୍ଟେନମେଣ୍ଟ ଆରମ୍ଭ ହବ, ତାପରେ ଦରକାର ପଡ଼ିଲେ କଣ୍ଟେନମେଣ୍ଟ ଜୋନ୍ ବଢି ବଢି ଯିବ। ସେଇଟା ତ ସବୁ କୋଭିଡ ପାଇଁ କି ନିୟମ ସମାନ। ତେଣୁ ଏଥିରେ ଆମର ଯେହେତୁ ଡେଲ୍ଟା ପ୍ଲସ୍ ଟା ଗୋଟେ ନୂଆ ଭ୍ୟାରିଏଣ୍ଟ, ତା ବିଷୟରେ ଆମ ପାଖରେ ବିଶେଷ ତଥ୍ୟ ନାହିଁ। ଲୋକମାନେ କହୁଛନ୍ତି ବା ବୈଜ୍ଞାନିକମାନେ କହୁଛନ୍ତି ତାର ସଂକ୍ରମଣ କ୍ଷମତା ଅଧିକା, ଡିଜିଜ୍ ସିଭିୟରିଟି କ୍ୟାପାସିଟି ବେଶୀ, ଲଙ୍ଗସ ପ୍ରତି ଆଫିନିଟି ବେଶୀ, ସିଏ ବି ମାନେ ଆଣ୍ଟିବଡି କକଟେଲଟାକୁ ଇଭେଡ୍ କରୁଛି, ଇମ୍ୟୁନିଟିଟାକୁ ଏସ୍କେପ୍ କରିବାର ଚାନ୍ସ ଅଛି। ଏସବୁ ଜିନିଷ ବର୍ତ୍ତମାନ ପୋଷ୍ଟୁଲେସନ ଷ୍ଟେଜରେ ଅଛି, କନଫର୍ମ ହେଇନାହିଁ। ତେଣୁ ପୋଷ୍ଟୁଲେସନ ଷ୍ଟେଜରେ ଥିଲେ ବି ତାକୁ ଆକାଉଣ୍ଟକୁ ନେଇକି ଆମେ ସାବଧାନ ରହିବାର ଅସୁବିଧା କଣ ରହିଲା? ସାବଧାନ ରହିଲେ ତ ଆମେ ହିଁ ବେନିଫିଟେଡ୍ ହେବା। ନିଶ୍ଚିତ ଭାବରେ ଯେମିତି ଜଣାପଡୁଥିଲା କି ସବୁଆଡ଼େ ଡେଲ୍ଟା ପ୍ଲସ୍ ଭେରିଏଣ୍ଟର ରୋଗୀ ଚିହ୍ନଟ ହୋଇସାରିଥିଲେ। ତେବେ ବର୍ତ୍ତମାନ ଓଡ଼ିଶାର ଦେବଗଡ଼ରୁ ଡେଲ୍ଟା ପ୍ଲସ୍ ଭେରିଏଣ୍ଟ ଚିହ୍ନଟ ହୋଇଛନ୍ତି। କିନ୍ତୁ ଯେମିତି ଆପଣ କହୁଥିଲେ କି ଏ ନେଇକି ଆଗକୁ କଣ୍ଟାକ୍ଟ ଟ୍ରେସିଂ ବି ରହିବ ଏବଂ ତାଙ୍କ ଟ୍ରାଭେଲ ହିଷ୍ଟ୍ରି ସବୁ କିଛି ଜାଣିଲା ପରେ ଯାଇକି ଜଣାପଡ଼ିବ ଯେ କିଭଳି ଭାବରେ ଏଇ ରୋଗୀ ଚିହ୍ନଟ ହୋଇଛନ୍ତି। ତେବେ ଧନ୍ୟବାଦ ଡକ୍ଟର ମହାନ୍ତି ଆପଣଙ୍କର ସବୁ ସୂଚନା ପାଇଁ। ମଣ୍ଡିନୁ ଧାନ ନାଇଁ ଉଠବାର ବିରୋଧନେ ତହସିଲ ଅଫିସନେ ତାଲା ମାରି କୃଷକ ମଞ୍ଚ ଆମରଣ ଅନଶନ। ବରଗଡ଼ ଜିଲ୍ଲାନେ ଡାଲୋ ଧାନ ଘିନା ମୂଲ ହେଇଥିଲେ ଭିଲ୍ ମାର୍କେଟ ୟାର୍ଡନେ ଶହ ଶହ କୁଇଣ୍ଟାଲ ଧାନ ପଡ଼ି ରହିଛେ। ଜିଲ୍ଲାର ବରପାଲି ବ୍ଲକର ଶହ ଶହ ଚାଷୀ ଇହାଦେ ଭିଲ୍ ଧାନ ବିକବାରକେ ଜୁଗି ରହିଛନ୍। ଧାନ ଉଠବାରକେ ବିରୋଧ କରି ଆଘନୁ ଭିଲ୍ ଚାଷୀମାନେ ଧାରଣା ଦେଇଥିଲେ ଭିଲ୍ କେନ୍ସି ଲାଭ ମିଲୁ ନାଇଁ ଥିବାର ଅଭିଯୋଗ ହେଇଛେ। 23 ଜୁନ୍ ଭିତରେ ଧାନ ଉଠବାରକେ ପ୍ରଶାସନ କହିଥିଲେ ଭିଲ୍ ଏବ୍ ତକ୍ ଧାନ ପଡ଼ି ରହିଛେ, ଯେନ୍ଥିର୍ ଲାଗି ପଶ୍ଚିମ ଓଡ଼ିଶା ଯୁବା ମଞ୍ଚ, ଜୟ କିଷାନ ମେତାର ଭିନ୍ ଭିନ୍ ସଂଘ ଆନ୍ଦୋଳନ କରିଛନ୍। ଆର ଆଡ଼େ ଉପର ଅଫିସରକୁ ଜନେଇ କରି ସମସ୍ୟାର ସମାଧାନ କରବାରକେ କହିଛନ୍ ବରଗଡ଼ ଚିଫ୍ ସିଏସ୍ଓ। ଦେଖୁନ୍, ନିରୀହ ଚାଷୀଙ୍କ ପ୍ରତି ହେଉଥିବାର ଅତ୍ୟାଚାର ଅନ୍ୟାୟ ବିରୋଧରେ ନେଇକରି ଆଜି ଆମେ 3 ତାରିଖ ଠାରୁ ଆନ୍ଦୋଳନ କରି ଆସୁଛୁ। ସବୁ ଜାଗା, ସବୁ ସରକାରୀ ଅଫିସର ଦ୍ୱାରସ୍ଥ ହେଲା ସତ୍ତ୍ୱେ ଆମକୁ କୌଣସି ପ୍ରକାର ସୁଫଳାଫଳ ନାଇଁ ମିଲବାର ଲାଗି ଆମେ ବାଧ୍ୟ ହେଇକି ଆଜି ତହସିଲ ଅଫିସ ସାମ୍ନାରେ ଆମେ ଅନଶନ କରୁଛୁ। ଯେନ୍ଥିର୍ ଲାଗି ଆଜି ବସୁଛୁ, ଯେ ପର୍ଯ୍ୟନ୍ତ ଆମର ଟୋକନର ସମସ୍ୟାର ସମାଧାନ ନାଇଁ ହେବା, ସେ ପର୍ଯ୍ୟନ୍ତ ଆମେ ଅନଶନରେ ବସି ରହିବୁ। ସେମାନଙ୍କର ମୁଖ୍ୟ ଦାବି ଅଛି ଯେ ଟୋକନ ତାଙ୍କର ଆସୁ। ଯେଉଁମାନଙ୍କ ଟୋକନଟା ଆସିନି, ପାର୍ଟ ଟୋକନ ଆସିଛି ବା ପୁରା ଆସିନି, ଟୋକନଟା ଆସୁ। ସେ ଜିନିଷ ଆମେ ତ ଯେଉଁଟା ଜିଲ୍ଲାପାଳଙ୍କ ଦସ୍ତଖତରେ ବହୁତ ପୂର୍ବରୁ ଗଭର୍ଣ୍ଣମେଣ୍ଟକୁ ଅବଗତ କରେଇଛୁ। ସେଟା ଯାହା ନିର୍ଦ୍ଦେଶ ଆଦେଶ ଆସିଲେ ତାପରେ ଆମେ କାର୍ଯ୍ୟକାରୀ ଆଉଥରେ କରିବୁ। ଦିନ ଦିନ ଗଲାନ ହେଲେ ମଣ୍ଡିନୁ ଧାନ ନାଇଁ ଉଠବାର୍। କଳାହାଣ୍ଡିନେ ଚାଷୀକର ସମସ୍ୟା ବଢ଼ି ବଢ଼ି ଚାଲିଛେ। ଟୋକନ ପାଇଥିଲେ ଭିଲ୍ ମିଲର୍ସ ମନମାନି ଲାଗି ଧାନ ପଡ଼ି ପଡ଼ି ଗଜା ହେଉଥିବାର ଅଭିଯୋଗ କରିଛନ୍ ଚାଷୀ। ଖୁଲା ଆକାଶ ତଲେ ଶହ ଶହ କୁଇଣ୍ଟାଲ ଧାନ ପଡ଼ିଥିବାର ଦେଖବାରକେ ମିଲିଛେ। ବାରମ୍ବାର ଅଭିଯୋଗ ଉତାରୁ ଭିଲ୍ କେନ୍ସି ଲାଭ ମିଲୁ ନାଇଁ ଥିବାର ଚାଷୀ କହିଛନ୍। ସିଆଡ଼େ ବର୍ଷା ଚାଷୀକର ସମସ୍ୟାକେ ଆହୁରି ବଢ଼ଉଛେ। ଇତାର ପ୍ରତିବାଦେ କଳାହାଣ୍ଡି ଜିଲ୍ଲା ଜୁନାଗଡ଼ର ଦାସିଗାଁ ମଣ୍ଡିନେ ଧାରଣା ଦେଇଛନ୍ 200ନୁ ଅଧିକା ଚାଷୀ। ଆର ଆଡ଼େ ମନିଟରିଂ କରଲା ଉତାରୁ ଚାଷୀକର ସମସ୍ୟାର ସମାଧାନ କରାଯିବା ବୋଲି ଧରମଗଡ଼ ସବ୍ କଲେକ୍ଟର କହିଛନ୍। ସମୟ ହେଇଛେ, ଫିର୍ ଦିନକେ ଇନ ରଖମା। ଜୁହାର।